ได้แท้เนี่ยอะเกยจี้เลยบ่กูรอเสร็จฟันติดบ่ไปชื่อว่ะเปียยามบีชาตาแล้วกันแท้มาอ๋อตมาอะดิโอ้ฟันกันเอาเข้าไปจ้ะฟริกาชื่อดิฟริกาฟริกาฟริกาเนี่ยยามบีชาฟริกาเนี่ยไปปี้ได้ดิฟันนอกก็ไลค์ฟริกาอีน่ะต้องว่าสเกล1น่ะจ่วยไปแล้วล่าไล่ด่ามาส่งปวยเคยดูมาส่งซะพี่ไฮมามอร์นิ่งนะมอร์นิ่งมาเคยนะพี่ที่ยောက်เสียนะตัวๆเนี่ยอ่ะอะมาลงว่าเจ๋งเลยเนี่ยมาบานบานนี่เนี่ยคุณน่ะเราเซฟเลยเนาะเต็มอิ่มไปมาหมดเนาะอ๋อเอฟเคโอเคน้องเนี่ยเอาลงนี่จ้ะตังค์เงินนี่ล่ะဟုတ်တယ်ตัวๆเนี่ยส่งอ่ะตังค์เงินนี่จ้ะไหนเนี่ยตัวเนี่ยจนเราเนี่ยตัดสอมาดาบ่อดาบ่อဒီမှာပြီးချောင်းဆင်းရဘလောက်လဲမသိဘူးဗျ။ဘန်တားကြောက်ပြီးတော့ဆော့တိတ်အစင်မပြုံးတော့ဘန်ရေ။အော်ကင်ခရီးသွားလို့လေ။အော်ကင်ခရီးရော။ကေဝက်စကင်နဲ့ဆော့ရလေးတလို့ဝဲမကြိုက်လို့မဆော့ဘူးဗျ။အစကင်နဲ့ကဲ။နှစ်ယောက်ကဘန်။အော်ကင်ခရီးရအောင်ယူလိုက်ပြီဗျ။อ๋อแยกขันหาบีเยอ้าน้องสจวนหาโอเป็นน่ะแยกขันบาคุณน่ะกวดติชูแล้วบาได้ขึ้นเลยนะบาถ้าดาบี้ตัวนี้ดิเอเดบาเซ่ช่องนี้ลงไปมั้ยเนาะเอเดบาเซ่ช่องลงไปแม้ไปมั้ยสุดแล้วหลูเนี่ยแชร์ปองเชียร์ดาบี้บาโหลดีโหเนาะบาเซฟลุนเนี่ยโอเคเซฟลุนน่ะนี่ตาเซฟลุนเนาะว่ะเลเวลนี่หัวนี่ก็ตั้วกว่านะเนี่ยสมมุติมันแท้อ่ะปิโอติอ่ะดาช่องนี้ตะช่องอินแท้ได้จ้ะตาเซฟลงว่ะมาพี่ชาลงว่ะคริโอว่ะสาตุเป็ดทาจิบาล่ะทีทีอ่ะเอาไปแล้วซูออกมาเลยเอ๊ะไอ้ทีอ่ะไม่ซูออกดีป่าวกูไทฟูนอ่ะแหละโอ้นาเลยเนาะแต่ว่าอติเมทอติเมทอติเมทกับบานอียะว่ะอีเปียอ๋อๆเนี่ยๆๆก็เนี่ยๆก็เนี่ยๆก็เตียวเนี่ยเตียวเตะๆตุยพี่จ้องนี่จ้ะแล้วห่มนี่พี่ก็ขอพี่ตัวแบบเนี่ยๆสโลเองเปลี่ยนท่าได้ดีเลยช่องนี้เนี่ยซ่อนนี่อ่ะตูรู้เนี่ยๆซ่อนนี่ล่ะเนี่ยๆสโลอ่ะတော့บัน 1.7k ไก่ท่าพี่တော့วินเวกก็65ดีမြန်မာပြည်ช่องอ่ะปွဲบาง900ไก่ท่าพี่วินเวกก็80จ้ะเนาะช่องเว้ยพี่ไม่ติแบบอาบีมาแล้วสู้ไลค์คลิกนะอาบีกว่าမြန်မာပြည်ช่องနိုင်မထင်ခုနဘုံတင်တိုင်းမဒီကိုအသေးလေးပြေးပြေးပါဘန်နိုင်မထင်လို့ကြည့်တကယ်လို့ဒါဒီပွဲဘန်နိုင်မထင်လဲကြည့်ဒီကိုဝောင်းလေးပြေးပြေးပါเนาะဝောင်းကတော်တော်နည်းနေတယ်နှစ်ကောင်လုံးရခုံစောက်ခုံစောက်နဲ့ဟူးရဲ့ဒီပွဲပြီးတော့ပူချမ်းမှာပါလဲဆိုဒီပွဲကနိုင်တဲ့ဆရာကြီးနဲ့ခုနကနိုင်ထားတဲ့ဆရာကြီးနဲ့ထပ်ဆော့အောင်ပါဟွန်းဟူးအိုးဘာဖြစ်အောင်တော်ပါလဲဘယ်ကန်ထားလိုက်တာမှားသွားလားဘာလားမသိဘူးဖနပီးသွားပြီဗျနှစ်ယောက်စလုံးကတော့ level ရ1700 1900ဆိုတိတ်တော့အကွာကြီးတော့မဟုတ်ဘူးဘာဖြစ်အောင်စကေးတူနဲ့ပဲရှောင်းတော့ရှောင်းသားသေးရဲ့အိုးကန်ထားတယ်ပြီးသွားသေးဘူးမပြီးသွားသေးဘူးဟိုမှာအတိမိတ်ကပြန်မရှိဘူးမြန်မာပြည်ချောင်းအာတီဖရိကာကြီးတုံးရတဲ့အကွက်ကြီးတော်တော်ဟာဒီဒါလေးတွေ highlight ပြန်ထုတ်ဖို့စဉ်းစားရတယ်ဂိမ်းဝါပဲရှိတယ်ဂိမ်းသူပြဂိမ်းသူဂိမ်းဝါရဟိုဟာနိုင်ရောမြန်မာပြည်ချောင်းအနှမန်ကြီးပဲဂိမ်းဝါမြန်မာပြည်ချောင်းနိုင်ထားတယ်ဗျဒါဂိမ်းသူပါလို့သူတို့ဘတ်ဆော့သတိပြရင်ရအောင်ဟိုကိစီသွားစားနေမြန်မာချစ်တယ်ကြောင်းနေရကြောင်းနေရတော့မဟုတ် safe zone နေရလားမသိကဲဝင်သွားပြီโอ้กันท่าเลยมาพี่ช่องอชินีมาหันอู้ถึงโหลสิเองดิโอ้ๆๆตาวาแล้วมาซาวาท่านี่กันทุบเลยดาล่าเลยดามาตีตาเลยดาไม่อยากตีซีบานาบาเสร็จต่อไม่ชื่ออูยะอ๋อยอมช่องตุ้ยตลอดใกล้นี่ไม่เปลี่ยนได้อูล่ะไม่ดีอู
သူတတော်ကိုင်းနေအတီဒီအာဖရိကာရောနှောင်းလုံးမှာ ready နော်နှောင်းလုံးမှာ ready ပြီးလို့ဒီလက်နှောင်းလုံးပြီးတော့မှာသောင်းအိုးအိုးဘန်ဘန်တော်ရတာသမီးကဖရိကာရင်းနဲ့တော်ရတာကိုသွားကြတယ်အော်ဒါပေမဲ့ तू ခေးရလိုက်တယ်ကွာမြန်မာပြည်ချောင်းခေးမရလိုက်ဘူး तू ဟောတေသွားရဲ့ဒါပေမဲ့အေးပေါ့တန်ပါလေဘာဖြစ်မြန်မာပြည်ချောင်းကခေးမရလိုက်ဘူး तू ကတော်ဝါပြစ်သွားဆိုတော့အဲ့ဒီခေးကြာဒီကထက်မကြွဘူးလေထက်မကြွတော့အာဘာဖြစ်တန်ပါလေ तू မတည်သလိုပဲပေါ့မမပြောင်းလဲဆော့စင်တယ်နောက်မှာပဲချိန်းဆော့ကြကုလော့ဆယ်သူတို့ကစမီဖိုင်နဲ့တက်ထားကြစမီဖိုင်နဲ့တက်ပြီးအခုစမီဖိုင်နဲ့ဒီပြိုင်နေကြတယ်ဒီဝက်ပြီးရင် grand final နဲ့အော်မမပြောင်းကန်ထားသေးတယ်ဒီမိတ်သုံးပြီးတော့ပဲဟို 1K တော့ first blood တော့ပြီးလိုက်ရတာနော်ဘန်ကတီရတီရသူခင်းမရလာရောဆိုတဲ့အတွက်ကြောင့်နည်းနည်းတော့နာဝိုင်းမမပြောင်း safe sell လို့ရယ်နည်းနည်းလေးပြန်လုပ်ပြရလို့ရယ်ဒါကတော့ပြဖရီကိုင်းနဲ့ပြတော့ပါဒါကလှရဲအိတ်ချော်ပါရှိရဲနည်းနည်းလေးတီးလိုက်မယ်နော်လူပေါ်ကြည့်ရနည်းနည်းကွယ်နေမှာဆိုလို့ပြီးတော့မှပြန်ကြည့်ပြီးမယ်ဒါအောင်ကန်ထားသေးရဲ့ဒါမှအတိမိတ်ရှိသေးရဲ့ဗျအော်လိုက်ထားရဲ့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 အတိမိတ်လည်းရှိသေးတယ်ဖရီကာတော့မရှိဘူးဒီလိုဒီမပြီးသေးဘူးခင်ရောတော့ဒီလိုဒီမပြီးသေးဘူးမြန်မာပြည်ချောင်းမှာအတိမိတ်မရှိဘူးဒီလိုဒီပြီးသွားပြီဗျာဒီလိုဒီအရင်ပြီးတာဗန်တော့အရင်ပြီးသွားသေးရောโอเคโอ้ဒါဘာရှင်းလွဲပါเนาะအမေမတော်ပါတော့ကန်ထည့်တင်တာအမေရှာအတိမရှိသွားပြီဖရီကာလည်းရှိရယ်တကွာတော့ကြည့်ရအောင်မတင်နဲ့တကွာတော့ကြည့်ရအောင်မယ်နှစ်ယောက်စလုံးမှာအတိဖရီကာရင်းနဲ့သကွာတော့ကြည့်အောင်မယ်လို့ပြောရင်ကျကနာရယ်တည်တယ်အာဒီဖရီကာတော့တုံးလိုက်တယ်မြန်မာပြည်ဆောင်တာဝါလည်းမရောက်တော့တာဝါလည်းရောက်ရင်တည်ရဲ့ဒီလားတာဝါလည်းမရောက်တော့သူတုံးလိုက်တဲ့ဖရီကာသူဝိုက်ပို့အတွက်လားမသိဘူးဒါရိုက်ရှင်းဆိုပါလဲအာဒီကဒီကလို့ပြောရအောင်ဘရာသာတို့ကပိုစီရှင်လို့ပြောတာဒါရိုက်ရှင်းကဒီကဦးတီရှာပေါ့ပြန်သာလှည့်တာပတ်လှည့်တာဒီပတ်လှည့်တာဒီဒါရိုက်ရှင်းလို့တုံးတယ် Blue team turret has been destroyed.ဟာဒါမေးမဟာထားဘူးဗျာသူတို့ဆော့နေတာဘရာသာရေဝီမိတ်တင်တဲ့ပွဲပေါင်းနေလဲသွားကြည့်လာအောင်လို့ရင်နေရောပဲပါလို့ရလားဥပိ္ပဆုံးပါလို့ရပါတယ်ဘရာသာရာပြီးတိုင်းချောင်းပါဆက်အဲ့တဲ့ရှိတယ်နော်ချောင်းပါဆက်ဖကီယိုမှာဖကီယိုပလေးယားပြုတ်သွားတဲ့အခါကျတော့ချောင်းပါဆက်ချောင်းတွေပဲကြံတော့မယ်ဗျဘန်အနေနဲ့ကျတော့ဘလူးဘတ်သွားစားနေပြီလဲပဲနားရောက်တဲ့အချိန်မှာနှစ်ယောက်စလုံးကတော့ဘလူးဘတ်တွေစားနေကြပြီဗျဖျော်ပြီးချောင်းဘလူးဘတ်စားပြီးသွားပြီဘန်ဘလူးဘတ်စားနေတော့မှရှိသေးတယ်အာဘလူးဘတ်အဖတ်တင်တဲ့မမပြီးချောက်ပြီးတော့ပထမဆုံးဖတ်ဆိုင်လာသွားတာက तू ကအလက်စ်ပတယ်သွားလိုက်တာကွာတိတာပြီးရောကကြတော့ဗန်ကကြတော့သွားတာမက်ဖလီဝေါ်ကိုသွားတာဗန်ဒီချောင်းကဒီမြန်မာပြည်ချောင်းက तू ကဒီ BOD BOD ပြီးသွားလို့ရှိရင်အလက်စ်ပတယ်အလက်စ်ပတယ်လို့ तू ကမက်ဖလီဝေါ်ကိုသွားတဲ့အချိန်မှာဗန်ကကြတော့အမျိုးမဟုတ်ဘူးလိုက်နေလိုက်နေနောက်ကလိုက်နေနှစ်ယောက်စလုံးကတော့အော်ကန်ထားသေးရဲ့အတီတောင်းတာလားမသိဘူးဘသူနိုင်မထင်လဲမြန်မာပြည်ချောင်းနိုင်မထင်အသေးလေးနဲ့ဒီကိုပုံပေးနော်ဒီဘန်နိုင်မထင်သေးဘူးအောင်းလေးပုတ်ပေးချင်းကိုက်တော့အလောက်ကိုတော်တော်ရားနေမြန်မာပြည်ဆောင်နိုင်မထင်ရင်အသေးလေးပေးပြီးတော့ဒီဘန်နိုင်မထင်လို့ရှိရင်ဒီဝောင်းလေးပေးပေးပါဘန်ဟိုကပြီးသွားမှာဖလေရောပြီးသွားပြီဗျနောက်မောက်က9000ရှောက်啊9800ဆိုနောက်မောက်တွေကလည်းမကွာဘူး level တွေကလည်း2ယောက်စလုံး11 11နေ
แล้วแบบนี้อะไรเนี่ยลงแล้วแบบอะไรดีป่วยอ่ะลงว่าแบบนี้เนี่ยเป็ดไม่จังแค่หรอคุณน่ะป่วยลงว่าตัวนี้เนี่ยเป็ดจังแค่พี่รอแบบตาตะกว่าคีเลยอ่ะค่ะดีกว่าเนี่ยมามีช่องจุยเนี่ยมันมาดีแต่ที่เนี่ยสลงอัพเนี่ยเปียบราดาเนี่ยสลงอัพเนี่ยเนี่ยพี่ช่องอ่ะ16เนี่ยเป็ดสิดิ16เนี่ย16เนี่ยตาเลยเป็ดสิดิဘာဒါမေးကိတ်တာတွေထည့်နေရအအကိတ်ကြီးရေပေါ့အခုတော့ဆက်ဘာတိတ်တော့ပဲရှိရောဗျညမပြီးရှောင်းတော်လေးကိုကန်ထည့်အောင်သူမှာဖိအတိအိုးဘာကန်တော့ထားလိုက်တာဖိကာရှိတယ်ဖိကာဖိကာဖိကာနဲ့ညမပြီးရှောင်းဖိကာနဲ့ပဲပြေးရသေးတယ်ဘာနောက်ကလိုက်ဖိကာအင်းကသုံးလို့စကေးဝါနဲ့တွဲပြီးတော့လှလိုက်တာညောင်းတူခေးရတာပြီတူခေးဘန်းကိုအပေးလို့ရှိရင်ဟောင်းလေးနဲ့အပေးပြီးတော့မြန်မာပြည်ဆောင်အပေးလို့ရှိရင်အသေးလေးနဲ့အပေးဒီကဘန်းကိုလည်းအမပေးဘူးမြန်မာပြည်ဆောင်လည်းအမပေးဘူးနှစ်ယောက်လုံးဒီသူတို့ထခင်ပေးရင်တော့ဘသူ့ကိုမှအပေးတာနှစ်ယောက်လုံးကိုဘာမလာဘူးကတ်စ်နေတာတော့ဒီဟိုတယောက်ကိုတာတာတဲ့ passport ဒီကတ်စ်လို့ပြင်တာဘာဖြစ်လဲဆိုတော့ဘာသာတို့ရဲ့ဟိုမတာတဲ့လူရကြတာဝါထဲကနေမထွက်ပဲနဲ့အဲ့လိုမျိုးလုံနေတဲ့အချိန်မှာတာတဲ့လူရကြတော့ဘာစားဘာစားညာစားရဲဆိုတော့လောက်ကွက်ရှိတော့သူ့ကိုပိုကတ်စ်တို့ကတ်စ်ရတယ်ကွာအဲ့လိုမျိုးမြန်မာပြည်ဆောင်တာဝါထဲကနေပြန်ထွက်လာပြီသူက level ကတွဲဟဲ့လည်းပဲတွေ့သူခေးတာပေးလိုက်ရပြီမင်းသူ့အနေနဲ့တော့အဲ့လောက်ထိအပြက်ကြီးမဟုတ်သေးဘူးကြာ900လောက်ပဲပြတ်သေးတာโอเคအများကြီးလုံးပြနိုင်သေးရယ်နော်အာတီဖိကာသုံးရလို့ရသေးရယ်ဒါပေမဲ့လောလောဆယ်တော့နှစ်ယောက်စလုံးကတော့ဖိကာကတော့ကိုတောင်းအာတီမိတ်ကတော့ရနေပြီလည်းပဲတွေ့ဘန်ဟော့ကင်ဖီလေးစားနေဦးမယ်မြန်မာပြည်ရှောင်းဘလူးဘတ်စားဦးမယ်အော်ရော့ကင်ကိုစားဦးလိုက်လောက်လိုက်လာလောက်တာပထမပွဲကတမင်အရှုံးပေးထားတာဲ့ဆလင်းနေဟုတ်လားဆလင်းနေပြောဆလင်းနေလား16နေလားမသိဘူးအဲ့လောက်ကြီးပဲကဲဘန်တန်ထားရယ်မြန်မာပြည်ရှောင်းဦးอ๋อรู้ว่ายาวว่ะบันยาวว่ะว่ะตัวตาไปซวยลงว่ะตาเนาะเมนทรีชิจี้อ่ะมาล่ะไม่ดีโอ้ my god เนี่ยสลงอ่ะอาเปดีโอ้ไปไหนตัวละไลค์ลีไลค์ลีมาตีเปียวดีเปียวมะแน่เปลี่ยนซอสโซ่ละทีนี้ชื่อเหรอเลผ่องบ้าเสร็จหัวชื่อเหรอช่องบ้าเสร็จเอ็ดเสร็จเลยลอลอเสียตัวรู้ไฟนอลปวยดิเปียแต่ว่าเปียวอ่ะบันซัวไปจ้าญาติพี่ช่องแหน่เมยก็ฉีเลยเปียไฮนะไฮมาโฟกายิงอีดูโบตะเต้เลยสอจี้อ่ะอเซมเปียหลอกเลยจี้อ่ะ Blue team turret has been destroyed เออวะกูมิตาวาเหรอเมมาร์บีชาวนี้เนี่ยปี้တော့ปี้ไล่อ่ะอีเปียเมมาร์บีชาวมิตาวาปี้ท่าอ่ะฮะแกกันท่าได้เนี่ยเมมาร์บีชาวอ๋อกันพี่တော့นอกก่อนนี่มาไล่ท่าอ๋อဒါပေမဲ့တက်တင်တက်တင်ညောင်းလို့อ่ะနောက်မှာ9800 6200ဆိုတဲ့အတွက်ကြောင့်မြန်မာပြည်ရှောင်း400လောက်တော့လိမ့်နေဒါပေမဲ့အဆင်ပြေမှာပါဘန်ပြောင်းလို့ဆိုပြောင်းရင်းဆိုရင်လည်း level 4တင်းရောက်သွားပြီမြန်မာပြည်ရှောင်းဒီ free တောက်ကိုသူစားပြီးသွားလို့ရှိရင်လည်း level 4တင်းရောက်အောင်မယ်ဗျအော်မရောက်သေးဘူးဗျ sorry ဘန်တော်လိမ့်ကိုသွားပြီးတော့ပဲဒီ free တောက်ကိုရှင်းအောင်မယ်မလီမလီနေတဲ့ free အောင်မဟုတ်ဘူးနေတဲ့ free အောင်မဟုတ်ဘူးပေးလိုက်ရတော့မယ်ထင်တယ်မကပေးရရင်ဆောင်းဝန်းဒီဗဒေဆိုင်တဲ့အခါကျရင်ဆောင်းဝန်းတည်တာမကပေးလိုက်ရတာตานาบะตายินตาตุลุมะตายินมะตาตุลุမျိုးไอเดนชิ้งไล่ได้ล่ะอันเลสบัตเตอร์ပြီးတော့သူ့အနေနဲ့မဖလီဝေါ်သွားမှာမသွားဘဲနဲ့ตานาบะသွားလိုက်တယ်ဘန်အနေနဲ့ကျတော့อันเลสบัตเตอร์ရဲ့မဖလီဝေါ်ရဲ့ BOD ရဲ့โอเคညီမပြချောင်းက BOD ရဲ့อันเลสบัตเตอร์ရဲ့အခုตานาบะရဲ့သွားလိုက်တယ်ဆိုတော့ဒီဖိုင်ကတခုကထည့်ပြီးသွားပြီဗျာဒီလားချောင်းပါးဆက်ချောင်းကဒီလောကဆိုင်ကိုချောင်းပါးဆက်ချောင်းပါဒီဒီဖိုင်ကဘယ်လောက်ပဲထည့်ရမယ်ဘယ်လောက်ပဲမထည့်ရဘူးဒီဒီမကတ်တတ်ထားအောင်เนาะဟောစာပလေယာတက်မရှိဘူးလေပွဲတွေကလုတ်ပြီးပါတယ်เนาะတပွဲပြီးတပွဲလုတ်ပြီးနေပါတယ်လို့ပြေဟောတာချီစားလို့ရှိရင်အင်းညအိုးဘန်ကန်တာဒါမီးကအနှစ်ကြီးအင်ပြန်သွားပြီကောခေါ်ပြီးအင်ပြန်ထားပြီအော်ဟွာလေးပြပါတူနာလေးပြပါပါချင်နေတဲ့ဘဲမုံနေတဲ့ feast တိုင်းမြန်မာပြည်ချောင်းတဲ့သူလုံးပြလိမ့်မယ်ဗျအခုနကတပွဲတော့ကတော့ feast တိုင်းကိုတပွဲတွေ့လိုက်ရတယ်ဒီတွေ့လိုက်ရတယ်ခုနကတပွဲရတော့ဒီရတဲ့ဘန်ရဲ့အသက်ဘာလောက်လဲတော်ကြီးဘန်မသိဘူးဗျဘန်ရဲ့အသက်ကသူတို့တငယ်ချင်းနေဆိုတော့နည်းနည်းတော့ဘာတို့တိတ်กว่าကြမှာလဲမกว่าဘူးဟိုးခေကာတုံးလိုက်ပြီမဟိုးမရောက်သွားဘူးကွာမြန်မာပြည်ရှောင်းခင်းလေးစီ 3K ဂိမ်းတူอ่ะဂိမ်းတူอ่ะဘန်ကြီးများနိုင်သွားမလားမသိဘူးအဲ့ဒါဂိမ်း3ရတော့လုံးဝအကျိတ်နေပြီဖြစ်ပါလေ Oh my god ကဲ
ခင်းတူဖန်နိုင်သွားမှာလားဂိမ်းဝဲကိုမြန်မာပြည်ရှောင်းနိုင်ထားတယ်ခင်းတူကိုဖန်နိုင်သွားမှာလားအဲ့ဒါနဲ့မလို့ Blue team base turret has been destroyed မပွဲဟီးရိုးဝင်နောက်ဘက်သူတို့နေရာကိုဂိမ်းသရီးရှိအောင်မှာဗျကြည့်ရတာကြည့်ရတာမြန်မာပြည်ရှောင်းဝဲပွန်းတန်းရခင်းတူဂိမ်းတူနိုင်ဝါအဲ့ရေဒီမှာတော့ဘုံတင်ကိုဓီးသွားကြည့်လိုက်မယ်နော်ဘုံထားတာဒီမှာဘန်ကိုဖုံးထားတာဘယ်လောက်မှမရှိဘူးမြန်မာပြည်ချောင်းဘုံထားတဲ့လူတွေပြဒါပေမဲ့မြန်မာပြည်ချောင်းအနေနဲ့ဂိမ်း1နိုင်ထားတယ်ဗန်အနေနဲ့ဂိမ်း2နိုင်ထားတယ်ဂိမ်း3စောင့်ကြည့်ရတော့မယ်